ኦሪት ዘመሳፍንት ምዕራፍ 17። ወሀለወ ብእሲ ዘእምደብረ ኤፍሬም ዘስሙ ሚካ ወይቤላ ሚካ ለእሙ ዝክቱ 1100 ወርቅ ዘትቤለኒ ተሠርቀኒ ወአምሐልኪ ናሁ ወርቁ ኀቤየ ውእቱ አነ ነሣእክዎ። ወትቤ እሙ ቡሩክ ወልድየ ለእግዚአብሔር ወአግብአ ውእተ ወርቀ 1100 ለእሙ። ወትቤ እሙ ቀድሶ ቀደስክዎ ለዝንቱ ወርቅ ለእግዚአብሔር እምእዴየ ለባሕቲትየ ከመ ይትገበር ግልፎ ወስብኮ ወይእዜኒ አገብኦ ለኪ ወእሁበኪዮ። ወወሀባ ውእተ ወርቀ ለእሙ ወነሥአት እሙ ውእተ ወርቀ ወወሀበት እምኔሁ 200 ብሩረ ለዘይሰብኮ ወይገብሮ ግልፎ ወስብኮ ወአንበርዎ ውስተ ቤተ ሚካ። ወለብእሲሁሰ ሚካ ሎቱ ቤተ አማልክት ወገብረ ምስለ ወተራፊነ ወመልአ እዴሁ ለአሐዱ እምደቂቁ ወኮኖ ካህነ። ወበእማንቱ መዋዕል አልቦሙ ንጉሥ ለደቂቀ እስራኤል ብእሲ ብእሲ ዘአደሞ ቅድመ አዕይንቲሁ ይገብር። ወሀለወ ወልድ ዘእምቤተ ልሔም ዘእምሕዝበ ይሁዳ ወእምዘመደ ይሁዳ ወሌዋዊ ውእቱ ብእሲሁ ወይነብር ህየ። ወሖረ ውእቱ ብእሲ እምሀገረ ይሁዳ ወእምቤተ ልሔም ከመ ይኅድር ኀበ ረከበ ወበጽሐ ውስተ ደብረ ኤፍሬም ኀበ ቤተ ሚካ ከመ ይቢት። ወይቤሎ ሚካ እምአይቴ መጻእከ? ወይቤሎ ሌዋዊ አነ እምቤተ ልሔም ዘይሁዳ ወአሐውር እንበር ኀበ ረከብኩ። ወይቤሎ ሚካ ንበር ምስሌየ ወኩነኒ አበ ወካህነ ወአነ እሁበከ ዐሥረ ኅብስተ ለለ ዕለትከ ወዘውገ አልባስ ወሲሳየከ። ወሖረ ውእቱ ሌዋዊ ወአኀዘ ይንበር ምስለ ውእቱ ብእሲ ወኮኖ ውእቱ ወልድ ከመ አሐዱ እምደቂቁ። ወመልአ እዴሁ ሚካ ለውእቱ ሌዋዊ ወኮኖ ውእቱ ወልድ ካህነ ወነበረ ውስተ ቤተ ሚካ። ወይቤ ሚካ ይእዜ አእመርኩ ከመ አሠነየ ላዕሌየ ነቢረ እግዚአብሔር እስመ ኮነኒ ሌዋዊ ካህነ።